mamma är sjuksköterska. Jag vill bli läkare och jobba med henne när jag blir stor. Hon säger att jag måste plugga och vara bra i skolan. Många bitar. NO är kul, men matten är svår. Hur går det nu? Försök fast på den. Undrar hur det kommer gå för mig. Sverige ska vara ett land där alla kan känna framtidstro. Tillsammans kan vi skapa ett bättre Sverige för alla. Rösta på Socialdemokraterna. ܟܒܥܝܢܐ ܕܐܘ ܡܢܝܢܐ ܕ100,000 ܕܙܘܝܕ ܒܝ ܡܕܪܫܬܐ ܘܠܐ ܐܘ ܬܢܚܝܬܐ ܕܝ ܡܕܥܬܐ. استقبال تضامني للاجئين في السويد. ܟܒܥܝܢܐ ܣܕܪܬܠܝܐ ܕܗܘܝܐ ܛܘ ܡܘܚܐ ܠܟܠ ܢܫ̈ܐ. Ett bättre Södertälje för alla. ܗܘ ܩܘܠܘܟ ܠܣܘܣܝܠ-ܕܝܡܘܩܪܛ، 14 ܒܝܪܚܐ ܕ9. ܫܠܡܐ، ܐܢܐ ܫܡܝ ܝܘܣܦ ܝܘܢܢ. ܐܢܐ ܘܐܚܘܢܘܢܝ ܕܪܢܝ، ܡܠܝܣܝܐ ܘܢܝܢܝܐ ܝܘܢܢ، ܣܡܠܢ ܐܘ ܡܝܕܢܐ ܕܐܢ armband، Free ܣܘܪ̈ܝܝܐ، Free Assyria. ܐܕܝܘܡ ܟܠܢܐ ܗܪܟܐ ܒܥܕܬܐ ܕܡܪܝ ܓܒܪܝܠ، ܠܬܝܡܝܢܐ ܗܪܟܐ، ܟܠܝܢܐ ܪܒܐ ܘܢܥܝܡܐ، ܕܟܘܣܝܡܝܢܐ ܐܢ armband ܐܢܝ. ܐܕܝܘܡ تقريبا ܕܚܡܫܐ ܟܪ̈ܐ ܕܟܘܝܬܒܝܢܐ ܗܪܟܐ ܒܥܕܬܬܐ. ܕܐܡܠܐ ܥܡܢ ܬܠܬܐ ܫܒ̈ܐ ܐܘ ܡܝܕܢܐ، ܘܗܝܫ ܟܡܕܘܡܝܢܐ، ܘܗܝܫ ܟܦܝܫܝܢܐ ܗܪܟܐ ܘܟܣܝܡܝܢܐ armband. ܘܥܡܐ ܕܟܘܬܐ ܠܗܪܟܐ، ܝܥܢܝ، ܚܘܕ ܐܕܝܘܡ ܘܐܢܩܐ ܕܚܪ̈ܢܐ ܕܡܩܡ ܟܠܗ، ܝܥܢܝ، ܡܥܡܪ̈ܐ ܡܫܟܠܢ̈ܐ، ܢܥܝܡܐ، ܪܒܐ، ܘܟܘܝܬܒܝ ܗܪܟܐ ܟܬܚ ܕܝܓܘܬܐ ܡܫܓܘܠܝ ܘܠܬܡܝ ܠܚܕܕܐ، ܝܥܢܝ، ܒܡܝܕܐ ܒܣܝܡܐ ܝܘ. ܘܟܠܗ، ܝܥܢܝ، ܠܐ، ܝܥܢܝ، ܡܥܘܢܐ ܝܘ. ܟܠܗ ܟܘܬܢ ܗܪܟܐ ܘܟܡܥܘܢܝ ܠܫܢ ܕܩܘܕܪܝܢܐ ܣܝܡܝܢܐ ܐܘ ܡܝܕܢܐ. ܐܬܝܘܚ ܠܐܟܐ ܩܕ ܗܝܪܚ ܥܒܕܚ ܦܠܐ، ܘܗܡ ܙܢܚ armband ܕܝܠܗ ܦܪܝܩܐ، ܩܕ ܝܗܒܚ ܩܐ familjemedlemmar. ܘܙܘܙ̈ܐ ܒܕܐܙܝ ܩܐ ܐܢܐ ܢܫ̈ܐ ܩܕ ܗܝܪܚ ܠܗ ܡܢ ܣܘܪܝܐ ܘܥܝܪܩ، ܒܥܝ ܠܢ ܓܘܠ̈ܐ، ܒܥܝ ܠܢ mediciner، ܗܝܪܚ ܠܢ ܟܠܢ. ܘܩܕ ܡܚܙܚ ܠܗ ܐܘܦ ܕܘܢܝܐ ܦܬܚܐ ܠܗ ܥܝܢܝܗܢ ܕܚܙܝ ܗܝܪܐ ܠܢ ܟܠܢ. ܟܡܐ ܚܘܝܕܐ؟ ܐܕܝܘܡ ܚܘܝܕܐ تقريبا 20. ܡܘܚܕܕܐ ܚܘܝܕܐ تقريبا 20. ܗܐ، ܘܬܠܐ. Är det roligt? Är det roligt? Ja. Hur många har du gjort? Två stycken. Två stycken. Duktig. ܡܘ ܝܘܡܐ ܩܕܡܝܐ. ܬܠܬܐ ܫܒ̈ܐ ܥܕܐ ܬܪܬܢܐ ܩܕ ܦܝܫܐ ܦܬܐ ܟܬܘܢܐ ܠܗܪܟܐ. ܡܚܕܕܐ. ܟܘܣܝܡܝܢܐ ܡܚܕܕܐ، ܟܠ ܬܡܝܢܐ ܟܠܗ. 30 ܒܘܢܩܘܨܐ. ܐܕܝܘܡ ܣܡܠܢ، ܐܢ ܣܡܠܝ 20، ܗܬ. ܐܢ ܐܣܬܐ ܗܢܝ ܚܕܪ 20 ܗܠ. ܟܘܣܝܡܝܢܐ ܫܝܪܐ. ܘܚܪܙܢܐ ܚܒܪܐ ܟܘܣܝܡܝܢܐ ܫܝܪܐ. ܡܘ ܣܡܠܟ ܗܠ ܥܕܐ؟ ܗܠ ܥܕܐ ܣܡܠܝ ܘܟܦܐ 30 يمكن. ܟܚܙܝܢ ܗܪܟܐ غالبا ܢܥܝܡܐ ܐܕܝܘܡ ܒܣ ܡܚܘܕܐ ܚܠܦܬܘ. ܡܢ ܝܕܘ ܬܪܝ ܠܚܕܬܐ؟ ܒܐ، ܛܡܕ ܚܕ ܝܘܬܘ ܒܒܝܬܘ ܝܘ، ܚܕ ܫܘܓܠ ܛܘܝܘ، ܣܘ ܡܕܐ ܛܘ ܠܐ ܢܘܫܢܝ. ܠܐ ܬܝ ܛܡ. ܘܟܬܒܝܢܐ ܒܝܡܣܝܕܐ، ܝܥܢܝ ܟܬܠܢ ܐܕܝܘܡܐ ܝܘܡܐ ܕܚܕ ܐܕܝܘܡܐ ܝܘܡܐ ܕܚܡܫܐ ܟܬܠܢ ܒܥܝܬܐ ܓܠܘܬܡܝܢܐ، ܘܟܣܝܡܝܢܐ ܐܪܡܒܢܕ ܘܚܕ ܒܥܕܬܐ ܬܪܘܬܐ ܘܟܝܬܐ ܐܫܬܝܐ ܘܡܟܠܢ̈ܐ ܘܡܝܕܢ̈ܐ ܒܣܝܡ̈ܐ ܐܪܟܐ. ܘܗܘܟܐ ܘܥܡܐ ܟܚܘܙܐ ܘܟܘܬܐ ܠܐܪܟܐ ܘܟܠܗ ܟܠܬܡܝ، ܝܥܢܝ ܡܛܡܐ ܕܐ. ܘܟܢܐ ܩܕ ܡܕ ܟܘܣܝܡܝܢܐ ܡܕܐ، ܓܠܘܬܡܝܢܐ ܒܥܝܬܐ ܘܚܘܕܪܐ ܡܕܐ، ܟܘܢܦܩܝܢܐ ܒܗܡܣܝܕܐ ܬܡܐ ܒܘ Facebook، ܟܘܡܝܢܐ ܟܡܐ ܝܘܡܐ ܡܩܡ ܘܡܛܡܐ ܝܥܢܝ. ܟܝܬܐ ܓܠܒܐ ܒܣܬܢܝ ܥܡܐ ܕܟܘܡܘܨܐ ܓܠܒܐ ܡܢ ܐܬܪ̈ܘܬܐ ܒܒܪܝܬܐ ܟܠܗ، ܠܙܡ ܡܠܚܩܝܢܐ، ܘܒܬܦܩܥ ܕܘܣܬܐ ܩܪܝܐ ܒܘܕܝܢܐ ܒStockholm ܣܬܐ ܟܣܝܡܝܢܐ، ܓܙܢܐ ܠܬܡܐ ܘܟܦܬܚܝܢܐ ܬܡܐ ܣܬܐ. ܘܚܘܕܪܐ ܘܥܝܬܘܬܐ ܬܡܐ ܣܬܐ ܕܩܘܕܪܝ ܣܝܡܝ. ܘresponse ܕܚܘܬܠܢ، ܝܥܢܝ، ܓܠܒܐ، ܓܠܒܐ ܘܥܡܐ ܟܘܡܦܨܚ ܥܠ ܡܝܕܢܐ ܘܟܠ ܡܕܐ ܡܝܕܢܐ، ܟܠ ܡܕܐ ܚܒܪܐ ܒܣܝܡܐ ܘܒܬܪܝܢܢܐ، ܝܥܢܝ، ܘܥܡܐ ܢܛܪ ܡܕܐ ܗܘܟܐ، ܠܐ ܬܡ ܙܘܙܐ ܠܡܥܘܢܐ ܘܡܕܐ ܠܐ ܒܣ ܥܠ ܠܐ ܙܘܙܐ، ܝܥܢܝ، ܟܠܗ ܟܠܬܡܝ ܥܡ ܚܕܘܕܐ ܚܘܕ ܗܪܟܐ ܒܥܝܬܬܐ ܟܘܣܝܡܝ، ܝܥܢܝ، ܥܡ ܚܟܘܠܬܡ ܘܟܘܚ ܚܕܝ ܓܘܬܐ، ܝܥܢܝ، ܡܕܐ ܒܣܝܡܐ، ܝܥܢܝ. ܗܠ ܥܕܐ تقريباً ܣܡܠܢ ܘܡܙܒܢܠܢ تقريباً 1500 ܒܢܕܬ ܡܙܒܢܠܢ. ܘܗܫ ܟܢܐ ܩܐ ܟܘܬܐ ܟܘܡܘܨܐ ܥܡܐ، ܝܥܢܝ، ܗܫ ܠܐ ܡܛܝܢܐ، ܠܙܡ ܗܫ ܣܝܡܝܢܐ ܘܒܓܠܒܐ ܣܝܡܝܢܐ ܣܬܐ. ܥܠ ܟܘܡܫܓܠܝܢܐ ܥܠ krig ܗܘܝ، ܘܟ ܢܩܐ ܡܠܝ ܘܟܝܒܢ ܣܝܡܝܢܐ ܫܝܪܢܝ، ܫܢ ܙܘܙܐ ܕܘܬܢ ܠܐ ܢܥܝܡܐ، ܘܟ ܓܠܒܐ ܛܘܒܐ ܘܟ ܥܕܐ ܟܘܣܝܡܝܢܐ ܫܝܪܐ. ܫܝܪܐ ܟܬܝܒܐ Free Assyria ܘFree ܣܘܪ̈ܝܝܐ، ܘܐܙܘܙܐ ܕܙܢ ܠܐ ܢܥܝܡܐ، ܡܟܠܐ، ܓܘܠܐ ܘغير ܡܝܕܢܐ. ܠܓܘܪܢܐ ܟܠܗ ܡܗܢܐ ܒܣ. ܐܝ. ܐܚܘܪܢܝ ܕܝ ܘفاميليا. ܘܪܢܝܢܘ ܡܚܘܬܝ ܕܝ ܡܠܝܣܝܐ، ܢܩܐ ܝܬܒܝܢܐ ܒܘ ܒܝܬܐ ܡܫܓܠܢܐ ܓܠܒܐ ܥܠ ܡܢܟܘܒܐ ܬܡܐ، ܢܩܐ ܗܝܐ ܡܠܐ ܕܪܒܐ ܟܡܐ ܥܘܢܝܢܐ ܠܢ، ܕܪܒܐ ܟܣܝܡܝܢܐ ܟܠܒܐ ܫܕܪܝܢܐ ܠܢ، ܫܢ ܚܣܐ ܡܟܠܐ ܘܡܝܐ ܘܡܕܐ ܐܚܪܢܐ، ܡܠܐ ܟܡܐ ܫܝܪܝܢܐ ܗܢܝ Free Assyria، Free ܣܘܪ̈ܝܝܐ. ܥܕܐ ܟܝܬܠܢ Bankkonto، ܝܥܢܝ ܒܣ special ܠܫܝܪܐ، ܟܡܝܢܐ ܟܘܒܝܢܐ ܐܘ Bankkonto، ܝܥܢܝ ܟܒܝ ܫܩܠܝ، ܒܣ ܟܫܕܪܝ ܟܠܒܐ، ܘܢܩܐ ܫܕܪܝ ܟܠܒܐ ܟܬܒܝ ܐܫܡܝܐ ܣܬܐ، ܫܢ ܚܘܙܝܢܐ ܡܢܝܘ. ܟܝܬ ܢܫ̈ܐ ܟܘܬܢ ܠܐܪܟܐ ܟܫܩܠܝ ܘܟܘܒܢ ܐܟܠܒܐ ܒܝܕܘ ܣܬܐ، ܒܣ ܠܝܬ ܚܛܪܐ ܗܘܐ، ܟܝܒܢ ܡܚܬܝܢܐ ܠܢ ܒܘ Konto، ܝܥܢܝ، ܩܬܝܘ صعبܐ. ܟܡܝܢܐ ܗܝܟܐ ܟܘܒܢ ܘܫܕܪܝ adress، ܒܣ ܢܩܐ ܫܕܪ adress، ܟܡܝܢܐ ܠܢ ܥܕܐ ܡܚܬܘ ܟܠܒܐ ܒܘ Konto ܐܢܘ، ܘܟܬܘ ܐܫܡܝܟܘ، ܒܣ ܟܝܒܢ ܫܕܪܝܢܐ ܩܐ ܚܙܝܠܢ ܐܟܠܒܐ ܥܒܝܪܝ. ܐܝܠܢ ܛܘܝܐ ܐܝܙܐ ܬܘܢ Göteborg، ܐܝܙܐ ܟܝܬ ܢܫ̈ܐ ܟܝܒܢ ܐܡܛܢ ܐܠܝ، ܐܝܙܐ ܟܘܢ ܒܠܟܝ ܒNorrköping، Jönköping، ܕܬܘ ܚܪܬܐ ܐܝܠܢ ܛܘܝܐ، ܘܕܘܪܚ ܣܬܪܣܬܐ ܫܢ ܙܘܕ ܟܠܒܐ ܟܙܢ ܠܘ ܥܡܐ ܕܢ ܬܡܐ. ܐܘ design ܟܝܬܠܢ ܬܠܬܐ ܡܝܢܝܐ، ܠܐ ܢܥܝܡܐ، ܠܐ ܢܝܫܐ ܘܠܐ ܙܠܡܐ. ܘܓܘܢܐ ܡܝ بداية ܟܬܘܝܠܢ ܓܠܒܐ ܡܝܢܝܐ، ܒܣ ܫܟܪܠܢ ܠܟܘܐ ܘܚܘܐ ܥܠ ܟܘܣܝܡܝ ܓܠܒܐ specialbeställningar ܘܠܝܒܢ ܣܝܡܝܢܐ ܠܟܠܝܐ. ܡܘܚܐ ܡܪܠܢ ܥܕܘܟ ܣܝܡܝܢܐ ܒܣ ܚܐ، ܝܥܢܝ ܠܘܢܐ ܟܠܝܐ. ܘܚܐ ܟܙܐ ܚܝܦܬܪ. ܐܝ ميديا، ܐܝ ܕܪܒܐ ܕܡܛܝܢܐ ܗܠܘ ܕܪܓܢܘ، ܒܩܡܝܬܘ ܗܘܠܢ ܐܬܝܘܐ وزيرܐ Erik Ullenhag، integrationsminister ܠܘ ܚܘܕܪܐ، ܩܐܝܬܠܗ armband ܗܘܠܝ ܠܚܕܐ، ܘܡܬܡܘܣܬܐ ܗܘܝ ܘܡܝܕܢܐ ܟܠܗ ܪܒܬܪ، ܐܝ ميديا ܦܬܚܠܗ ܥܝܢܘܬܐ، ܡܥܘܢܠܗ ܠܢ ܐܝ ܠܝܢܕܐ ܣܡܪ ܒܘܚܘܝܕܘ، ܟܬܒܠܗ artikel ܒܘܚܘܝܕܘ، ܒܘܬܪܣܬܐ ܐܬܢ Sveriges Radio، ܐܒܝܥܝ ܕܥܒܪܝܢܐ ܠܬܡܐ ܡܫܓܠܝܢܐ ܒܘ راديو، ܘܡܬܡܘ ܐܝܪܢܝܐ ܫܡܥܘܢ ܒTV4، ܡܥܘܢܠܗ ܠܢ ܓܠܒܐ، ܗܝ ܣܬܐ ܚܙܝܠܗ ܗܘܐ ܘܡܝܕܐ ܕܡܫܓܠܢ ܒܘ راديو، ܐܢܐ ܩܐ ܡܫܓܠܐ ܥܡ TV4 ܓܠܒܐ ܥܪܟܫܠܗ ܝܥܢܝ ܠܫܢ ܕܙܢܘ ܠܬܡܐ. ܘܡܝ ܡܥܘܢܝܕܐ ܡܛܝܢܐ ܠܬܡܐ ܣܬܐ. ܘܠܐ ܫܚܨܐ ܕܗܘܠܢ ܣܬܐ ܕܗܡ ܪܒܝ ستيفان بطان، أندرياس حداد ܘناهر بصارة ܘܗܢܝ ܟܠܗ ܡܕܥܪ ܠܗ، ܝܥܢܝ ܗܘܝ ܐܘ ܡܝܕܢܐ ܓܠܒܐ ܪܒܐ. ܘܡܘܚܐ ܡܛܝܢܐ ܠܐܘ ܕܪܓܢܐ ܣܬܐ ܒܝ ܡܕܝܐ. ܗܕܐ ܡܕ ܟܬܢܐ ܒܘ group، ܝܥܢܝ ܐܝ ܕܪܒܐ ܡܛܝܢܢ، ܚܙܠܗ ܐܘ ܡܕܐ ܕܣܡܠܢ، ܝܥܢܝ ܡܪܠܢ ܒܝ ܩܡܝܬܐ ܟܠ ܡܕܐ ܓܙܝܐ، ܝܥܢܝ ܠܝ ܡܥܘܢܐ ܕܥܝܪܩ ܘܕܣܘܪܝܐ. ܘܒܫܟܠܢܐ، ܝܥܢܝ ܓܠܒܐ ܐܒܝܥܝ ܡܥܘܢܝ، ܦܨܝܚܝ ܠܐܘ ܡܝܕܢܐ، ܡܕܐ ܚܕܬܘܝܐ، ܝܥܢܝ ܐܘܣܝܐ ܡܘܕܘܪܢ ܒܢܕ، ܡܘܚܐ ܦܬܝܚ ܥܝܢܘܬܐ ܕܟܠܗ، ܝܥܢܝ ܚܕ ܡܪܠܗ ܠܐܘ ܚܪܢܐ ܘܒܘ ܕܪܒܐ ܗܘܝ ܪܒܛܪ ܒܘ Facebook ܘܟܠܗ، ܝܥܢܝ مراجعة ܕܐܘܬ ܥܒܪܝ ܕܐܘ group ܕܐܢ ܡܕ ܠܗ ܡܪ ܘܡܘܨܠ ܠܗ ܘܡܚܬ صور ܣܬܐ ܘܡܬܡܐ ܐܙܠ ܟܠܗ، ܝܥܢܝ ܡܛܝ ܠܟܠܗ ܘܡܥܘܢܐ ܕܝ ܡܕܝܐ ܣܬܐ ܗܘܝ ܪܒܛܪ ܟܠ ܡܕܐ، ܝܥܢܝ ܗܕܐ ܡܗܫ ܟܢܐ ܩܐ ܟܘ ܥܒܪܝ ܘܥܒܪܝ. ܟܘܒܥܢܐ ܕܡܢܐ ܬܘܕܝ ܠܟܠܝܟܘ ܟܥܘܢܝܢ ܥܡܢܘܬܘ ܠܢ، ܠܥܠܝܡ̈ܐ ܘܥܠܝܡܘܬܐ ܟܠܗ، ܢܥܝܡ̈ܐ ܥܪ̈ܒܐ، ܬܘܕܝ ܓܠܒܐ، ܐܘܚܐ ܓܠܙܐ ܡܚܘܝܢܐ ܐܘ ܥܡܝܕܐ ܡܥܝܪܩ ܣܘܪܝܐ، ܟܝܬ ܗܪܟܢܐ ܐܠܝܗ ܘܥܘܢܝܢܐ ܠܢ ܟܠ ܡܕܐ. ܬܘܕܝ ܐܠܝܟܘ. ܟܘܒܥܢܐ ܕܡܢܐ ܬܘܕܝ ܠܟܠܝܟܘ، ܕܟܐܬܘܬܘ ܠܥܕܬܐ، ܕܟܫܩܠܘܬܘ ܘܟܡܘܬܘ ܚܒܪܐ ܓܠܒܐ ܫܦܝܪܐ ܐܠܝܢܐ ܒܝܗ ܡܣܪܐ، ܟܡܝܩܪܝܢܢܟܘ ܓܠܒܐ ܘܬܘܕܝ ܐܠܝܟܘ. ܒܝ ܚܪܝܬܐ ܣܬܐ ܟܘܒܥܢܐ ܕܡܢܐ ܬܘܕܝ ܓܠܒܐ ܠܐܘ ܥܡܐ، ܗܢܝ ܕܟܐܬܢ ܠܐܪܟܐ، ܟܡܥܘܢܝ ܠܢ ܣܝܡܝ ܐܪܒܢ ܒܝ ܥܕܬܐ، ܘܗܢܝ ܕܡܥܘܢܝ ܣܬܐ، ܘܬܘܕܝ ܓܠܒܐ ܟܠܗ ܒܝܗ ܡܣܝܕܐ ܣܬܐ ܕܟܡܥܘܢܝ ܘܕܟܒܢ ܠܢ، ܝܥܢܝ ܝܘܩܪܐ ܘܡܥܘܢܐ، ܘܬܘܕܝ ܠAssyria TV ܣܬܐ ܕܐܬܘܬܐ ܐܪܟܐ ܐܕܝܘܡܐ، ܘܥܡ ܚܕܘܕܐ، ܝܥܢܝ ܟܘܝܢܐ ܩܘܝܐ ܓܠܒܐ، ܓܠܙܡ ܡܥܘܢܝܢܐ ܚܕܘܕܐ ܘܥܡ ܚܕܘܕܐ ܣܝܡܝܢܐ ܡܝܕܢܐ، ܚܕ ܪܘܚܐ ܠܝܒܐ. ܟܠܝܢܐ ܥܡ ܚܕܘܕܐ ܟܡܛܝܢܐ ܠܡܝܕܢܐ ܓܠܒܐ ܪܒܐ. ܘܐܢ ܫܐ ܐܠܗ ܡܥܘܢܝܢܐ ܥܡܐ ܓܠܒܐ ܒܘ ܐܬܪܐ. ܘܕܩܕܪܝ ܦܝܫܝ ܣܬܐ، ܠܐ ܒܣ ܡܥܘܢܐ ܟܝܬ ܘܕܩܕܪܝ ܬܡܐ ܦܝܫܝ ܣܬܐ.